ሳቢና ፒክቸርስ። አነ እንደ ለሜን ታዴኪ ቤትኩም ዶል ተአቱ ለዶል ላተ ለፈርሐቼ ተቁሚ ወምን እለ ሄኒ ቀልል አለቡኒ እማቼ። ብለስ ለፈን። ክትብካዕ ዴካ፣ ለዐድ ከረና፣ አግላ በከትና። እሊ ፋስ እሊ፣ እብ 10 ፋስ ክትብለሱ ትግትረኒ። 10 ግድብ ደምና፣ 10 ነፈር ግልንሳእ ምንኩም ትልሳእ። ለለአመ መለየቼ በዲር ጀማል ሓዲ አነ። ወታይ አቤቶ። ወዴ እበ ውዲተ ተእስት ህሌት። አነ አምነኪ ህሌኮ ጀውሀረት። ንዕመ በዲር ተ እበ ወዮም ትትሐስ መሐዳሽ ጀሬት። ህዳይ እንስቲቱ ኢትሐዴት ወኢትረከበት እበ ለመጠ ህዳይ ተለሚ። ጀማል፣ እሲትከ አባያ ኢትረከበ ወኢትቀዋ። እሲትከ እለ ወለት እለ ተሐደ ዐልከ። ወላሂ ለከበር ቤት መስጠፈ ለግድብ ለክፈ ዲቦም ቤሎም ለጀማዐት። ወክማ ፋሽ ዋድያም ህዳግሞ ብሎ። ቅዩራም ሰብ አከጃ። ከላስ አክላብ ንዕየ ቀየርኩም። ስምዓኒ ንሱ። አሰ ቀደት ሃገኒ ለከ ርኢ ወሳሚያ ነብለከ ህሌኩ። አትሐደድ ይበለከ ምስጠ። ሀደ በስ መንሱር ልምጣና ለአከረ ምን ይሁን? ወላሂ ካነ ቃዋ ግሪ በሰላሙ ዳነ ደሓኑ ትመስለከ? اللي معك. السلام عليكم. عليكم السلام. وعليكم. منصور. معليش تأخرنا منكم. لقمن لك يا المريم أبي. هلا مين؟ መንሱር። ዮም እግል ደሓን ሀዴኮኩም። ክማ ሊሊት ለእምቤላ ህዳይ ጀማል ወንዕማ ንሐስብ ህሌነ። ወእሊ ህዳይ እሊ ህዬ ምን ለዐል ኩሉ እግል ልትከደም ወልግመል ህሌቱ እግሉ። ወእሎም ለድድና ወድድ ረብዐትና እንደ በጥረው ሒለትና እግል ለአትሓውኖ ወውሕደትና እግል ልፈርትኮ ወቃኑን ረብዐትና እግል ሊኪዶ ቃንጣም ለሀለው መፍቶሆም እግል ንግባእ ለብነ። ጠዋሊ። ላኪን ለህዳይ እበ ቃኑን ሐዲስ እግል ልግባእ ቱ ወለበ ናይ በዲሩ። አዳም ሓጀት እለ ላምት አጊድ ኢትትገለል እግሉኒ። ዲብ እለ ሰነት ወዲብ እሊ ህዳይ ናይ ጀማል ወንዕማ እግል ንነፍዱ ቱ። ተማም። ላኪን አዳም እግል ኢንክሰር እብ መልሄታይና እግል ነአትዩ ሀለና ለቃኑን። ህዳይ ጀማል ህዬ ምነ ቃኑን ወኬን ህዳይ ትሩድ እግል ልግባእ ቡ። ሒለትና ወድቅብና እግል ነርእዮም ታ ብና። በዲር ኢኮን መንሱር፣ አደ እግል ነፍቅዱ ቱ። ዐመቼ ዓፍየት ሄኒ ርድያም እንቱም? ሚ ብከ እንተ? ዐመቼ ዓፍየት እግልዬ እደምነ። አማን ታ። አልዓፍያ ብሼሽ ብሼሽ ቤለው። እለ ቃኑን እለ አስክ እተ ረአሶም ለአቴ፣ እመ ለሄት ሀይና እግል ነፍህሞም ቱ ብነ። ሀደ በስ ሕነ ኢንንቀም እባ። ወእንተ ህዬ ውላድ ረብዐት እግል ህዳይ ትሩድ አዳልዮ። ጠዋሊ፣ ላኪን ከላሻነት ሐብረን፣ ወለብዕዳምማ እግል ልዳለያ ክም በን አስኡለን በስ። እንተ ኖስከ አስእለ። ምሰሉ ለሐይስ? አይወ። ጀውሀረትመ አስእልተ ትገብእ። መንሱር፣ ረብዐት ጃህ፣ ህዳያ ህዳይ ጃህ እግል ልግበእ ቡ። ጠዋሊ በስ ረቢ ልሳዕደና በስ። ኸላስ፣ ሶ። ጠዋሊ። ንዕማ ወለቼ፣ እሎም ዐድ ጀማል ልስአሎ ምንኪ ህለው። እት ረአስላ ቀደም እለ ለሰአለውናተ ምንኪ፣ አደይማ እብ ሐዲስ ልስአሎ ህለው። ወበሊሶም አደ ግድም በስዔት። ወጀማልመ ህዬ ማሻአላህ ወትባረከላህ፣ ሕጣን ወድ ረብዐትኪ ወሕጣን ውጅህቱ ድራርዩ። ይማ፣ አነ ምን እዴኪ ይፈግር ምናተ ሸርጥ ብዬ። ሸርጥ ከፎ ገደምኪቱ? ዳል ከምስምሰ ሐተ ዲብ ተአመጽኦም ህዬ እብ ሽሩጣት መጠፊ ኢትሀደግ እብ እግል ትበሊቱ። ይማ፣ እብሊ ቃኑን ለጀዲድ ናየ ረብዐት ሀቢናተ ምን ልብሉኪ ገብእ ዶ? ለመጠተኪ ክም ሐዋትኪ ወስናትኪ ትትፈንተይ። ቀደም እለ ለይዐለት ዲብኪ ትገብእ አለቡ። ወሐር ህዬ ሚ ጋበት ህሌኪ ኢነጌኪ ገብእ። ይመ ለከጆታት ለእሉ ፈርህ ህሌኩ ወለትኩ ወለት ረብዐት ጃህ ተ እንዴኮ ወለት ረብዐት ከጀህ ኢኮን። ሐሬኑ ውላድ ምን እሊ ኢኮን ለዐል ወተሐት ወማን ወገለብ ወሕገ ገብአ እግልነ ሀለ። ፈርሀትመ አፈ ኢፈርህ ገደምኪቱ። እም ወለት አነ ኢኮን፣ እም ወለት ህዬ እግል ትፍረህ በ። ይማ አነ ምስጢር ሀለ እግል አስእለኪቱ። ምስጢር ከፎ? ተሩ መጦርዬ ገብእ ከሳዕዲኒ። ተሩ ደዓት ወዲ እግልዬ ወተሩ ሞራቱ። ደበዴኮ፣ ደበዴኮ። ይማ፣ ምስጢር ይማ፣ ከፎ ትብሊ ይማ፣ ይማ። ያረይ ክነ ሐሊብ ምን ተሰቴና፣ ምዕልካ ግን ንምጻካ። ሐሊብ ኢኮ፣ አነ ምድሀት አስተህላካ። ንዕማቲ፣ እንተ ረያሕኪኒ ወበሰጥኪኒ፣ እንሻአላህ ምራድኪ ለአትምም እግልኪ። አሜን እግል ክሊና። ጀውሀረት ሐጂ። አመ ላኪን አዜ እምዬ ለቃኑን ለጀዲድ ጋብለቲ ህሌት። እለ ምን ገብእ አብሽርኪ፣ እግል ሐልቼ ከለዐመቼ ሮሻን እግል አፍህማሃቱ፣ ወአነ እንዴ ጌስኮ እግል ሻነት እግል አስእልቱ። ሕነ ወአዋልድ ረብዐት ኩልነ እንዴ ተአከብነ ፍንቲት ዐዙመት እግል ንውዴ እግልኪቱ። እንቲ ወጀማል ክልኤ ረብዐት ክልኢተን ሐበንኩመን ወአጅነንኩመን ኢኮ አዜ ዶልናቱ። ወለ አልሐምዱሊላህ፣ አሰናይ እንቲ ረያሕኪ ወትበሰጥኪ። አነ ዛቱ ዲብ ኩሉ እሊ ለካሬኒ እግል እንቲ ትትረይሒ ወትትበሰጢ እንዴ ቤቱ። መስንየት አማን እለ ትወዴ ወትበጥር። ጥሉዕ ትገልገላይ ለሐብኦ እግሉ ወሰትሮ፣ ወጥዑም ትገልገላይ መመሕበሩ ኢጠቦ፣ ቃሊ ትገልገላይ ደቆ እግሉ ወለሐርዶ፣ ሕሹም ትገልገላይ ነጥፎ እግሉ ወመዶ ቤለ ቤለው ወድ ግንዳይ። አብሽርኪ አብሽርኪ፣ ግድም ተመት ሸንሀትኪ፣ ሰሐቀ ወዳግሞ ቀበት ስናትኪ፣ ጠልቀይ ጠልቀይ ኢኮን ክቡድ ቃሊ ሻማትኪ፣ እንቲ ግብእ ንጻፉ ህቲ ልግበእ ቅናትኪ ልብል ዐለው ቤለው። ምን አፉኪ ዲብ ረቢ ለትምኔት ለእለ ተምኔኪ፣ ረያሕኪኒ እብ አማን ለውዲት እግለ ወዴኪ፣ ከሬኪ ምን ረአስኪ ለጦር እግሉ ረፍዐኪ፣ አስበትኪ እብ አማን ለገለድ እግሉ አቴኪ፣ ቤት ማል ወዕያል ወእንሻለ ድርየት ሳልሐት ለበኪ ቤለከና። አልሐምዱሊላህ፣ ግድም ተመት ሸንሀትና። ጀማል ወድ አሚን ልባብ ዓይላትና። እንዴ፣ እንዴ፣ ሐልየት ቀይረና ረጋና። አደል ሕሳት እንኮ ግን ዳያት። ሕሳት እሚ ህምጠት ማለ። አምጻት ምስክ ወገለድ ዳቤት ከመለ። ወዮም የትሓልቸ ምን ይርኤኮ አባይ ጋይስትለ። እሚ ዮም አስበሕ ፋግረታ። እጨይ ስሕነ ቅሬት ቴተን ፋግረታ ወስ ከደማ። ከዳ አተይ ትብሊኒ። ኢንሻአላህ። ቤትኮ ቤተ ለሚን ርየ ዜማ። ያረ ይብሊ ቃኑን ለሐዲስ ለሀዳ ጃኢዘት ተስተህል። ምን ህዳይ ተዐቤ ጃኢዘት መህለት። ላኪን አስክ ደከል አብየ ለመዋዕደት ለክቡታመ የሎ። ደሐንቱ ፈጅር ከራሹም እድሪስ ወሼክ ሐሰን ለህለው ዲቡ ጀመዕ ብነ ዲቡ እግል ለስሎም ቱ። ወላሂ ለበስ እምትሓን ዐቢ ቱ ያ። ዕልም ብኩም ነአንብት ህሌና ትብል። መሰል ግትግብኦ እንደ ቤልና ቱ። ሰላም ዓለይኩም። ወዓለይኩም ሰላም። ዮም ቆሌኩም። ጀማል። መርሐባ። ብስምላሂ። እንዴ፣ ሐሊብ ሀብ። ማ ትርከብ። ኸበር ማል? ማሻአላህ። በኪት እለ? ወለይኩም። ማሻአላህ። ራይጊና። ዓፍየት ሰላም። ኼር ዓፍየት። አልሐምዱሊላህ። አልሐምዱሊላህ። እንሳ የለ? እንሳ ትልባ ዶባ ኢለት። ተመርር ኢለት። እንሳ መት ኼርታ? አይዋ። ያ ሰላም። እንሳ መት ኼርታ። ፈቴኒ። አፈይ ፈቴኮኪ። እንቲ ትማሚ ክሪቸ ወዕቅረቼ። ወእንቲ ትማሚ ሕልብየ ወናጡፍየ። አካን እምዬ። ሕቸ ወወለቼ እንቲ ትማሚ። አና አቡኪ ሊረአያ ሰኔትኪ ርአ ፈተ ህሌከ ወእንቲ ዶልከ ሀገጊት ወረቡ ትመጢኒ ህሌኪ። ይማ፣ ልቡ ትፈቲኒ ቤለኪ፣ ሐቆ ህዳይ ለሀለ እግሉ። ሐቆ ህዳይ ህዬ መሀል። ሐቆ አርብዒና አዋልድ ሕዳለ ሐቆ ዐደን አቅበለያ ቤተ ፈንትለ ወናሰ ሰሊመ ምን ልብሉኪ ትወድየ። ሐቆ አርብዒና ናሳ ሰሊመ ወቤተ ፈንትለ ላቱ ክብድታ። በዲር ኢትሀዴና እባ ወአደ ኢነትሀደ እባ። እለ ላታኒ ኩሉ ርእስ በስ ህግየ ከለልተ ኬን ቤለ ለዔብ ተዔብ። ኬን ቤለ ምንኪ። ይማ፣ ዲን ወሸርዕ ልተረድ መዓዳ። ዲብ ሸርዕ የኒ ሰለስ ሰነት ጽንሐት ሐራም። ወሕነ ረቢ ሊረድየ እግል ምውት። አነ ላታኒ ሳምንተ እደ ወላተ ናሳ ሰለመተ ይህሌኮ ዲባ። እትሊ ገባይሎታት እት ህደጊት ገብኤ ውድ ወረእሸ ዳንን እንቲ ይነብር። ከይማ፣ ወለትኪ ጀነ እንደ ረፍዓት መጠተክ ከዳነት ዲ እንቲ ትነብሪ? የው አና እግልኩም እንደ ሐደ እለ ኩሉ እንሳየት ከደን ሐደኩም አጥሌኩ። ወይ ተደሐን በል። እሎም ከለ ፈረጅ ወዓፋ ወፈገር እኩይ ከይዶ ኣለዉ ሆይ ጠዱቦም። ደሐንቱ፣ ደሐንቱ እንተ እሎም በስ እለ ገይሶ ወለ በጥሐ ልቦም። እንተ በስ ኢትሻቀል። በለ ቤላ እለ ጅምዓት እሎም እት ዐድ ወእት ከደን ስሜት ረብዐት ለከርቦ ኣለዉ። እሊ ቶም ልቡሎ ኣለዉ። ውላድ ረብዐት ኢኮኒ ሐልፋይ ገበይ ይብል። ናንተ ደሐን እሎም ኢትሻቀል እቦም ዕዳል ቅሽን ይመሎ ኣሎም። ኬን በሎም መንከ። እሎም ለድና ቃንጣም ለሀለው ወላ ምን ንትሃገዮም ይሰምዖ። እንተ በስ ደሐንቱ ብዙሕ ኢትሻቀል እቦም። አና ውላድ ረብዐት ቶም እቤ እንዲ ኮነ ቀይድ ባትካም ቶም ይቤ ወደ የኒ እግልኩም ይሕለፍት እንዲ ኮነ ሽቅሎማ በስ ቅሩብ ቱ። ኸላስ ኸይር። ኸላስ፣ ኸላስ። መርሐባ። ኣዛ ኣና ግን ጌስኮ ኣና። ያ ሰላም። ስተ፣ ስተ፣ ሓሊብ ስተ፣ ላ፣ ላ፣ ሓሊብ ላ። ስተ። ብስምላህ ይበል፣ ስተ። ብስምላህ ይበል። ካለም። ስተ፣ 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 خلاص፣ ስተ፣ ባረክ። ስተ፣ هدرسة፣ ስተ። መርሓባ። መርሓባ፣ መርሓባ። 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 አዜ ጀማል ህዳይካ ህዳይ ፍንቱይ እግል ልግበእ ቡ። ፈጅር ለረብዐት ኩለ አዳልዋ ወጅምዕዋ ወዲብ ሽቅል አትፈሩራ። ዕጨይ፣ ማይ፣ ከብተ ጋሻ፣ እብ ፍንቱይ ህዬ ከብተ ናይ ጋሻ እብ ሕሽመት እግል ልግበእ ቡ። ደሐን ተ ደሐን፣ ምሽክለት ለጀነ ውላድ ይገስሮ። አይዋ። ወወለት ንኢሽ ሄነ ለቀድያተ ስከደ ለወለድ ተሃገያ በህላ። ደሐን ተ ደሐን ተ፣ እንተ በስ አመ ህዳይካ ውዴ፣ ብሊታት ኢትሻቀል። አመቶ፣ እብ ገበይ ረቢ ለይህሌ፣ ኩሉ ረአሱ ይንወድያ። አነ ዮም አብ ረብዓት እናትበገሴኒ፣ ከምሰል እናስ ተብዓት ሰይፍ ወኮናት እናርፋሕኮ ብግስት እለ። ከን ቤሉ ምንኪ? ምን ሚ ዶል እሲት ሰይፍ ወገለብ እንዴ ረስአት እግል በአስ ትትበገስ? ዓፍየት፣ መን ሐቅ ወመን ገበይ ረቢ ይእንፈሪህ ወይእንከጅል ሕልብዬ። ወእንቲ ዋልደይት እንቲ፣ ዋልዳይ ሄነ እምበል ዕን ዕውር እግል ውላዱ ሐቴ ኢሰትር። ጀማል ወንዕመ ሄኒ ውላድ ረብዐት ቶም፣ ወህዳዮም እብ ቃኑን ረብዐት እግል ልግበእ ቱ። ለወለቼ ገብእ ናግየት ይህሌት፣ አፎ ክእኒ ሸፋግ ነይሀው፣ አነ በስ እፈርህ ህሌኮ። ሚ ትበይ አመቶ? እፈርህ ህሌኮ ትበይ? አብሽርኪ፣ ምን ወለትኪ ክያነት ኢትስአይ ወከይ ሐበን። ሴመ ተፈርህ አለብኪ ወተአከጅል። ያይ ሻነት፣ አነ ህግያኪ ትትፈረግ እዬ ይህሌት በስ። ኩሉ ረአስ እሊ እሉ ትብሊ ህሌኪ፣ ሐቴ ትደለ እዬ ይህሌት። ሄይ፣ ዓፍየት፣ መጋፈናስ እንዴ ወዴነ ኢኮን፣ ሀደፍ በነ ሕልብዬ። ሐዋንያም ሰብ ኢሴመ እግል ነአፍሽል ምን ሐዴናቱ። አዜ ኬን ህቶም እሲትነ ሀቡነ ንብለን ድኢኮን፣ እም ወለት እሲትኩም ሀርሶ ላተ ኢትገብእ፣ በስ ብህልት ኢኮን ወኢትገብእ። አልአሚን ለአምሩ ዐመቶ፣ ወጀማልመ ህዬ ሴድያይ አብ ረብዐት ሰበት ቱ፣ ለቃኑን ለኖሶም ፍጉራሙ ለአሙሩ፣ ወእግል ሊደዉ ቱ። ምናተ አቲ እት ቤት ሻፍግ፣ አምበልዬ ወአምበል አልአሚን ወአምበል ጀማል ነፈር ኢየአምሩ። እንቲ በስ ብጉስ ሐኮ ሳብዕት ቤትነ እግል ነሀርስ ቱ ቤሌኪ ምን ገብእ፣ ዐይብ ክሰኒ ቤለ ዐመቶ። ረብዐት ላታነ አናመ ክልኤ ሰነት ሓክመታነ። ምናተ ሐረ እቡሃ አስክ ዐደ አግዐዴነ። ሐቴ ኢትፍረህ ዓፍየት። ምን ፈርሀት ሌጠ አትፋኔኮኪ ሕልብዬ። ሃ? ሳፊ እኪት ኢወዴ፣ ረአስ ከራሲ ልትገሴ እምብል ይዐልነ ዓፍየት። እለ አመን ኢበል እንዲኮን፣ ቀደር እት እበን ኢመጥእ ወእት ዕጨይ። ወለት አንሳይት ህዬ ስጋ ጥራይ ተ። እበ ኢፈርህ ሚ ተሐር። ወደ በስ ዐመት፣ እለ ምስጢር እስክ እት ፍዕል ልውዕል፣ ምን አፉኪ ኢተአፍግርዮ ወምን አፉነ ኢፈግር፣ ስር ክልናቱ። ገደም ወፍዕል ልግበእ ወሕልም፣ አነ በስ ህዳየ ለርኤነ። እንሻአላህ፣ አሚን፣ እንሻአላህ። እንሻአላህ። አሚን፣ አሚን፣ እንሻአላህ። መልአካው። ካረጀ፣ ካረጀ። ኩሩጅ ከኔኮ። ጤባይ፣ ጤባይ፣ ምን ጤባይ። ምን አድግ፣ ጤባይ። መለ ምን አድግ፣ እናስ ቀሎ በላ። ቀለባ? ካረጅኩዋ። ቀለብከ አፋ። ይቀለብኮነ፣ ሀባ፣ ሀባ። ጥና፣ ጥና። ሀባ። ሸከም ዋዳላ ለግለት ገመግልክም። እለ ማላት ገለብ ሰሉፍ ወገለብ ሰዳይ ጃቆፍ ለዐለ ኩሉ እንደ ትረስዐዩ። ጀወረት እግል ወልየ እግል ህዳያቱ ቤለ ቤሉ። አነ ትረስዕ ለኮ ኩሉ ኩሉ ይአድምን። አነ ምን አለሚን ትሩፋ እንደ አና። አደ እግል ወልየ ህዲ ህሌኮ ልብል። ወልዶ ሐኮ ፍገሩ አክፋያመ ኢትስመዕ። አብሽርከ፣ ህሌነ ምስልከ፣ ጠዋርነ ኢከሬነ፣ ክም በዲርነ ህሌነ። አብሽር። ያው፣ እሊ ደብር ህዬ ዮም ሚ ቱ ምን ይመጣ? ለእሲት ለሀበስ አስርቱ ይታል። ደብር፣ ደብር ደግልል በተ ቤለው። ለአታጅከን ወሻቅለን ቤለው። ወላሂ እሊ ፈገር አማኑ ቱ። እሊ ደብር ረኤካ፣ በርእ እለን አዋልድ ሸባባት መዋድያት ኢፈትየን። ሁጁከን ኢለአምር እብለከ ህሌኮ። ዲበ አንስ ዐባይ እንዴ ጌሰ ረኤካ፣ ሓልቼ ፍላነት ከፎ ህሌት፣ ዐመቼ ፍላነት ከፎ ህሌት፣ ዐድ ከፎ ህላ ወንዋይ ከፎ ህላ እንዴ ቤለ ዳግም እግለን እብለከ። ወላ አዋልድ አወ ሸባባት እለ ሀገግል ኢፈትያ። መስልኩም ወላ? አዋልድ ሽምብሬበት፣ ሓይሰት ግማዕ፣ ምን ለዐል ኩሉ፣ ምን መስለኪ፣ እብ ዕጥረትኪ፣ እብ ግርመትኪ፣ እብ ረአስኪ፣ አነ እምበሌኪ፣ አነ ሐቴ ኢገኔ። እሊታት እሉ ፈትዮ እንዲኮ፣ አዱክም አለ ምስል ህቡብ ቱ። ሊለት ወስላሙ እንቱም። ገመልክም ቀዩድ ቱ። ሓክም ዮም ቀባቱ መወርዳቱ። እሊታት ፈትያሁን። አደ እንተ ፈገር እት አዋልድ እንተ ፈድም ሽምብላይ። ሽምብላይ ለባጥር። ሽምብላይ አና እብ ንሳሌ እፈድቡ፣ እብ እዴ እፈድቡ፣ እበ ገበት ኩለ እፈድቡ። ህቲ እኳ ረብዓቱ ካም ርኤካ፣ እሊ ግማመ ጨፈር የቢ ጠራ። እሊ ሽምብላይ አመላይ ሞሪተቱ ሁት እንደ ማአተር አስና። ለአንጠወጥል ዐለ ክመ ቶትሌ ባሪ እካው። አላ፣ ምስኪን ያ። አዳፋር ውጣን ወሰንታ ቀላከን እንዱ ቀረሐ ፍት እብል ቴለትነ። ሀሪ ህኔ። ማይታ ወለት ምን ትመርኖ ሰሰና ጠባት ከነ። السلام عليكم. مرحبا، عليكم السلام ورحمة الله. خير وإعلام. مرحبا. مرحبا، مرحبا. ብላ ገመል ምርኤኩም። ገመላቱ ሴማ። አላ ወለት እሜራ ሕምት ዐለትከ መሳርያ እግል እርፈዐ ገበል ሐደ ዐልኩ ወለገመል እሸረበ ምንዬ። ቀደም አደ አባ አዳማ እግል ንርፈዐ እትለውኒ ውላድ። ከገመል እላ ካን ምስነ ጀበነት ሰተላ። አደም ትወደ መስላካ። ገመል ምነ ረአስነ ወኬን። ኬን ሎይ ዐድ ትፈትሽኮ ምኑ ርፍዓ። የላ፣ የላ፣ ተሐረክ። ማ ትብል ህሌካ እንተ? ህዬ የላ ሳሕመሌካ፣ ንርኤካ፣ የላ፣ የላ። ደሓን፣ ደሓን፣ ደሓን። እናዕሬካት። እንተ ሕያይ እንተ። እንተ ብንት። አይ ሓጀት፣ አይ ነፈር ዋማጣካ፣ ስኒ እንደ ትልካሁ፣ እንደ ትከበትካሁ፣ ሐሬ ረአይካ ትወዲ። እናስ ከና ትብሉ፣ መዛካ። ሓይሳም ሹምና ወሼክና፣ ቀደሜኩም መትሃጋየ እንደ ተዓፉኒ፣ እላ ወለት ክም ተሀግዴት እግል ክልኤ ሰነት ዲብ ቤት እማ ትጽናሕ ለልቡላ፣ እት ቃኑን ወሸሪዐት ህሌት ለልብል ሀላ። አወል አልአሚን፣ እንተ ወረብዐትከ ባረከ አላሁ ፊኩም እብሊ መውዱዕ እሊ ለቀነጥኩም። ወሐረ ህዬ እሊ መውዱዕ እሊ ዓደት እንደ ገብአት ተለዩ ለሙጅተማዕ እንዲኮን፣ እዲን ይህለ ወሸሪዐት። አልዓደ ብሰዓደ ቤለከ አሰክ እለ ዮም እለ ገይሱ ብሁ። ሰኒ ሌከ ሼክ ሐሰን፣ ዓዳት ህዬ ሰኒሁ ትነስእ ወእኩዩ ትለክፍ። ሕና ህዬ ክም ውላድ ረብዐት እለ ዓደት እለ እንደ ተርፈት ወለት ዲብ ሳብዕተ ቤተ ትእቴ እምብል ህሌነ። ይሀው፣ ይሀው ኢሊበሉ። ሐሊብመ ውላዱ ሔሰ ኢልብሉ። ወድ አዳም ህዬ እብ ቃኑን ወእብ ሸሪዐት ልትቀየድ። ወእለ ህዬ እት ቃኑን ይሀላ ወእት ሸሪዐት ይሀላ። አዴ እሊ ምን አማጤእቱ ይእንደሌ። እለ ረብዐትነ ህዬ ለእሊ ቃኑን አስበተት፣ ባረክ አላሁ ፊሃ፣ ወሕነ ኩልነ ወፉጋም ዲበ። አብጎስ። አማንካቱ። ሕነ ምስል ወፉቃም ዲብ ሕነ። እሊ ቃኑን እሊ ውላድነ ማሻአላህ ወተባረከ አላህ ረቢ እንደ ወፈቀዮም፣ እሊ ቃኑን እሊ ምን ቀየረው፣ ጀዛሁም ላህ ኼር። ሐተ ለተአስፈነ ህሌት ምን ገብእ ሕነ እተ መናሰበትነ እተ ህዳይነ ገብአከ፣ ሽወይ ሕሜት አቤነ እንዲኮ ሕነ በስ ቃኑን እሊ በስ ተካኑ ጋባል። ባረክ አላህ ፊክ፣ ባረክ አላህ ፊክ። አቡዬ ብጉስ፣ እሊ መውዱዕ እሊ እግልኩም ለሐመድቱ አለቡ። እሊ ህዬ ረብዐት ለአስበተቱ ቱ። አዜ አወል ባረክ አላህ ፊኩም። ወለ ጎማት እለ ጎማት ገበይተ ወገበያ ጣብጠት ህሌት። ወሕነ እንሻአላህ እንወድያ። ወላመ አዳም ለባጊ ህዬ እንሻአላህ እነተለ ዲበ። እንሻአላህ። ወደሐንኩም ወሰላመት። ባረከ አላሁ ፊኩም። አደ ናይ ዮም መዋዲዕነ ዲብ እለ ታምም ሀለ። ኸይር እንሻአላህ። ኸይር። ውትለ አስባትና። ረበት ኸይር እንሻአላህ። ባረከ አላሁ ፊኩም። ባረከ አላሁ። የላ ሰትፍ። ፈገር እንዴ ምን እሊ ፍቲ ናይ ፈሩጃይ እንደ ትበገስካ ወግርመት ናይ ጀውሃረት እንደ ወሰፍካ ምነ ሕላይ ናይ ወድ አሚር ገሌታይ ልከፍና። አዋሊ፣ አብሽር። ጀውሀር ደባኪሬና ኪላል አባሳጢሩ ኪላል ምን ማሳጥረዩ አንስ አባ ገዲሩ ወአንስ ምን ማገድለዩ ሓሹ አባ አኪሉ ወሓሹ ምን ማአክለዩ ሲጋድ አባ ገዲሩ እግል ክሌ ወሰለስ ረስክ ግምት በርቢሩ ሰፋላላ ገሮቢ ሓዳ ክምሰል በዲሩ ሀሌት ወዲዲ ትወይ ቶከረሳ እንክላይ ወቶከረሳ እንክላይ ልቤ ጀዋር ነሰቱ ካሰሰቱ ክምብላይ ካሰሰቱ ክምብላይ። Again, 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 again. ቶከረሳ እንክላይ ወቶከረሳ እንክላይ ልቡ ጀዋር ነሰቱ ካሰሰቱ ክምብላይ ካሰሰቱ ክምብላይ። الله، باي فتاي لليبيا. እግል ንምጻእካቱ ቤልኩም፣ ታክከርኩም ምኒ ለወለት ኸጢረት ህለት ቅነጦ ባኬ ደሃኔኩም። ያ ሽላ፣ አስጋ ደምር አዝናይት ከሬካ። መረ ሸፍቅ አለካ፣ እግል ንምጻእካቱ ባካ ጥንሃልና። አሽሎ፣ መርሐባ ኑራይ። ወለይከ። አመር ማለት ነው፣ ወይ ምሳ ይመስል። እላ ማለት ሜር መረ ሕመት ዓለት ካሎም ጀምዓት እግለ ገለ ርፍዑኒ ዶል መጠኩኑስ ጀምዓት መርወት አለባ ወሐድነት አለባ ትትከሪኩም። እሎም ከለ ፈረጅቶም። አይዋ፣ ህቶም ቶም። ያ። እላ ጀምዓት ቃይድ ባት ከም ጀምዓት ቶም። እሎም ግን አጅሪ ኮኒ ግን ማሕበር ይትናቀሞም። ወደ ቅናት ኦራ አናቱ። በጣም ለፈተሽ ቅናት አነጊስ። السلام عليكم. وعليكم السلام ورحمة الله. الأمير، كيف الحال؟ جمال. تمام. كيف الحال؟ تمام، تمام. تمام، ما شاء الله. ما شاء الله. الحمد لله. بريك. بس. كيف الحال؟ تمام. بارك الله. الفنجان. لا، لا، خلاص. جمال، هذا بيت كيف الحال؟ قل خير ذو الوقت بيت أنا هنا. ደሓንቱ፣ ደሓንቱ። ፈጅር አነ ወእንተ አስክ ሱቅ ንተላሌ። ኸይርቱ። ደሓንቱ፣ በስ ጋሪት ውላድ ረብዓት። ለምን ገብእ خلاص ፈጅር አነ ጃህዝኮ መጣከ إن شاء الله። خلاص كويس። مرحبا። خلاص። مرحبا جوهرة. مرحبا. وعليكم ዮም ሚ ተ ንዕማ ያ ጋይሰትለ? ጀውሀረት መስልኪ ዐለት ሀልብየ። ጀውሀረት እገይስ ቱ ቴተኪ? እብ ጀውሀረት እገይስ ኢቴለተኒ። ምናተ ምን ተአከረት ምንዬ እትኪ ጋይሰት ህሌት እብል ዐልኮ። ደሐን ተ አየ ትጊስ ዲብ ከረሻነት ጋይሰት ሀለ። ምስል ከረሻነት ደእክል እሊ ትትአከር ሰኤኪ። አጌት እንደ አቅበልኮ ቡን እግል ኢደክልኪቱ ትብለነ ዐለት። ረቢ እንሻለ በስ እብ ሰላመተ ለጅማዐቼ። ሸር አለበ ሐቴ ኢትገብአ ትጊስ። ወቡን ምን ገብእ ህዬ፣ አናመ ወድየ እግልከ አነ ወንዕመ ህዬ ምን ፈርግ ብነ ምን ህን። ያ፣ ቡን ላተ ጥንሒ ምነ በስ አነ አድሐ ሰአትየት ዐልኮ። ወሐዴነ ምን ገብእ ህዬ፣ ህታ ክምሰል መጠት ወደ እግልነ ቀደምኪቱ። ሚ እንተ ሐልተ ክምሰል ጋሻይት ምን ሐሰብኪኒ? ያ፣ ጋሻይት ላተ አባይኪ ጋሻይ ልግባእ ሰድ ወለቼ ወለቼ ምን ርሕምዬመ ምን ኢወልደኪ። እንቲ ወንዕመ በስ ፈርግ ኢገንሐክን ስራዬ። ክብ ሐቴ አነ ምን ጋንሕ ሄዳ። ዲብ እለ ተልቆመጢ ክምሰል ጋሸይት ኢትርአይኒ። ምሰ ወፈጅር ለመጠኩም ይህሌኮ ዲብ እሊ ቤት። ምን ገበይ ለመጠ ክሉመ ጋሻይ ቱ። እግል ተአንስ ሑሀ ጋሻይ ተአመስሉ ለትብል መሰል ህሌት ኢኮን ለሃመ እግል እለ ብህል ተገደምኪ ቱ። እለ ላተ ገበይኪ ተሀልኩ። ምናተ አነ እት ቤትኩም ጋሸይት አነ። ምሰ ወፈጅር አዋህሌትኩም ይህሌኮ። ሰኒ ማስያ። መርሐባ። መርሐባ። ሰኒ ማስያ። ከምሲኩም። ሚ ቱ እንቲ ለእማቸ ለሐልቸ እንደ ሐደግኬ ምን ጌስኪ ሕምት ነንታ። ጀወረቼ ድጋ አቅብልት እበ ከፈገርኮ። ምናታ እምኪ ሐበት ሶዳ ትደዋህ እሉ ጀሪበ ቤለውኒ። ውትሊ ድገ እከይ ሐደግኮ ትፈትሽ። ወሐኩ ኩሉ እሊ ተዓወትኮ ተአመስሊ ኢረከብኮ። አደቅናጠ ግና። ረቢ ደዋሀ ሊዱ ዲቡ በሊ። ሐንቲ ምሽክለት አለቡ ምነ ሱግ ነሀመጡ። አደቅናጠ ግነ ጀበነት ግዲደ እግልከ። ወላ ተበስ አደ ደማ መና ሙግእክንቱ። ወቅስካብ ተደበስ ሕና። ኖስነ ግንስካብ ንሓደፍ ሌና። ወእንትን ተዊሳት ያሃነ ግሌ በይኔ ምትገብእ። ደሓን ተደዲ መልእተ ጆ። በስ ህጀ ክታት ሓይሰና ህጀ በስ እስክ እዘክብ ንትሃጀክ ቀጠል። ለአብሪቅ ንስኤት። السلام عليكم شو مدريس። يو، السلام عليكم شو مدريس። يا ولاد። السلام عليكم شو وعليكم مدريس። السلام ورحمة الله. وعليكم. أبابكم. ما شاء الله. مرحبا، مرحبا، مرحبا. الحمد لله. وعليكم. شو مدريس؟ ويا بكايت. ما شاء الله. وعليكم. بكايت ما. سلامة انتم. وعليكم. ما شاء الله. ويا بكايت. الحمد لله. ويا مليكم. ما شاء الله. وعليكم. يا نوسكم تما وكنحفنكم. يا شو مدريس ولد عبير رحمة الله. إنا لله وإنا لا إله إلا الله محمد رسول الله። እሺ፣ ዋታ ለላ፣ እዚ ህዲት ዐለት? እላ፣ ላ፣ ዮም ዓመት እትህዱያም ዐልና እንተ ሺ። እላቱ፣ ህምት ዐለት? ወላሂ ህምት ዐለት። ላኪን ኑስ ተእኪር ጋባ ዲባ። እላቱ፣ ኢረፋዕኩማ? ወላሂ እግል ንርፋዕማ እምቤ፣ ላኪን ሽወያ ለአንስ ደሓን ህሌት እንደ ልብላነ ዘመን ነስአየ ምኔነ። ወእግል እርፋዓ ገመል ሐቆ ሐዴኮ ለገመል በደ ምንዬ። ጀማዐት እቱ መጣ፣ ኮሎም ጀማዐት ማ አበው እግልዬ። ምን ቶም እሎም? እሎም ጀማዐት ከለ ፈረጅ ቶም። ፈረጅ? አይዋ። ጀማዐት ብዕደት እቡ አርፈዐክዋ፣ ላኪን እክርት እንደ እንተ መጣ ኮባ። لا إله إلا الله محمد رسول الله። ክል ሼክ ሐሰን አሰልኩሙ? ወላሂ ሕና በስ ሹም እድሪስ አወል በስ ዲብኩም ማጣም ህሌና፣ ኦረ ልሱላም ህሌና አለቡ። እላቱ። ለምን ገብእ ደሓን ቱ ገድም። ላማ አበር አብዓት መጽአ አላ ነጽንሖም። ሰላም አስለኒ። السلام عليكم. وعليكم السلام ورحمة الله. مرحبا، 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 مرحبا أولاد። كلكم። هيا بكايت። مرحبا። سلامة انتم። كلكم። هيا مليكم። بكايت ما። አሚቱ ደሓን በሎ። ደሓን ቱ። ለወለት ዕሜር ሳምዓም አልኩም? ላ። ወለት ዕሜር ረሐመት። ረሐመት። አቤለ ስብሓን አላህ። إنا لله وإنا إليه راجعون። ሀደ እሊ ሼክ ሐሰን እንደ ገስና ባነ ቀብር ግኒ ገስና ሐዛና። ማሌ፣ ገለ ምና ጀማዓትና ስክ መዳይ ራፍዓማ ክም ዐለው ሳምዓም ዐለ። እላቱ። አይዋ። ገድም በስ እሊ ሼክ ሐሰን እንገይስ ዐና ዜ። ቀብር ግኒ ጊስ ቱባና ኒጊስ ከምከሞና። ከምከም። አይዋ፣ ብስምላህ፣ ብስምላህ። በገሶና። السلام عليكم. عليكم السلام ورحمة الله. ሼክ ሐሰን። مرحبا. ወጥ መየኩም። مرحبا። በካይት። ሰላመት መየኩም። ወጥ መየኩም። مرحبا። በካይት ማ። مرحبا። እለ ወለት ዕሜር ሳማ አልከተ። ኢደሊኩም አለ ኸይር። ወለት ዕሜር ረሐመት ልብለ አሎ። إنا لله። إنا لله። ምዶ ረሕመት ማለት። እሊት ረሕመት ሼክ ሐሰን። الله يرحمه። ካደግ አየንቱም። አደ ቀብር እንገይሰልያ። ስቅ ቀብር እንተ። አይዋ። ከበገሰ ግን። ላላ ነው። ኮምኮሞ። ኮምኮሞ።